ଆଜି ଆମେ ସମସ୍ତେ ଆଦିବାସୀ ପିଲା, ହଁ କି ନାଇଁ? ଆମେ କିସ୍ରେ ସମସ୍ତ ଆଦିବାସୀ ଲୋକ ରହନ୍ତି, ପିଲା ରହନ୍ତି। ସାର୍ ମ୍ୟାଡ଼ାମ୍ ବି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଦେବି ଆଜିର ଏଇ ପର୍ବରେ। ଦିଦି, ତୁମେମାନେ ଠିକ୍ ଭାବରେ ଜାଣିଥିବ ଆଜିର ପର୍ବ କ'ଣ, ଆଜିର ଉଦ୍ଦେଶ୍ୟ କ'ଣ, ଆଉ ଆଜି ତୁମକୁ ଏଇ ପର୍ବରେ ମିଶିକି ତୁମକୁ କେମିତି ଲାଗିଲା, ଦିଦି କିଛି କହିବ ଅଡ଼ିଏନ୍ସ ମାନଙ୍କୁ? ଆଜି ଏଇ ପର୍ବ ମୋର ବହୁତ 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 ଭଲ ଲାଗିଲା। ମୁଁ ଏଇଟା ପ୍ରଥମ ଥର ପାଇଁ କି ଏଇଠି ମୁଁ ସାରୁଲ ପର୍ବ ସେଲିବ୍ରେଟ୍ କରୁଛି, ମୋତେ ବହୁତ ଖୁସି ଲାଗିଲା। ଆଉ ଦିଦି, ତମେ ଆଜି କେତେ ନାଚିଲ କୁହ ଟିକେ? ବହୁତ ନାଚିଲି, ମୁଁ ପୁରା ଫାଷ୍ଟ ଲିଡ୍ କରିକି ପୁରା ଏନ୍ଜୟ, ବହୁତ ମଜା କରିକି ନାଚିଲି। ମାନେ ଗାଁରେ ଯେମିତି ଲାଗୁଥିଲା, ଏଠି ଏମିତି ଲାଗିଲା କି ନାହିଁ? ତାଠୁ ଆହୁରି ବଢ଼ିଆ ଲାଗିଲା, ଯୋଉଟା କି ଆମେ ସାଙ୍ଗସାଥି ସମସ୍ତେ ମିଶିକି ନାଚିଲୁ, ଆଉ ଅଲଗା ଅଲଗା ଜାଗାର, ତ ବହୁତ ଭଲ ଲାଗିଲା। ଭଲ ଲାଗିଲା। ତ ମୁଁ କେମିତି କହିବି, ତ ଏଇ ପର୍ବକୁ ନେଇ ତମେ ସାମନ୍ତ ସାର୍କୁ କ'ଣ କହିବା ପାଇଁ ଚାହୁଁଛ? ସାର୍ ଏଇ ପ୍ଲାଟଫର୍ମ ଦେଇଛନ୍ତି, ସେଥିପାଇଁ ଆମେ ଥ୍ୟାଙ୍କଫୁଲ୍ ଅଛୁ। ଆଉ ଆମେ ସମସ୍ତେ ନିଜ ନିଜ ପର୍ବପର୍ବାଣି ପାଳନ କରିପାରୁଛୁ, ସେଥିପାଇଁ ଆମେ ବହୁତ ଖୁସି। ଆଉ ଏଥର ଆମେ ଆମର ସାରୁଲ ପର୍ବକୁ ବହୁତ ଧୁମଧାମରେ ପାଳନ କରିଛୁ, ସେଥିପାଇଁ ବହୁତ ଖୁସି। ଆଉ ସାର୍ଙ୍କୁ ବହୁତ ବହୁତ ଧନ୍ୟବାଦ। ଆଜି ଆମକୁ ଏହି ପ୍ଲାଟଫର୍ମ ରଖି ଆମେ ସବୁ ଆମେ ପର୍ବପର୍ବାଣି ଯେତିକି ଆମ ଗାଁରେ ଯେତିକି ଆମେ ମାନେ ଏନ୍ଜୟ କରିପାରୁନୁ, ତାହା ଆମେ କିସ୍ରେ ଆସି ଏନ୍ଜୟ କରୁଛୁ। ବହୁତ ଖୁସି ଲାଗୁଛି ସାର୍। ଆଉ ଦିଦିକୁ ମୁଁ ବହୁତ ବହୁତ ଧନ୍ୟବାଦ ଦେବି ଯେ ସେ ଆଜି ମୋ ଭିଡ଼ିଓରେ ଆସି ତାଙ୍କର ମତାମତ ପ୍ରକାଶ କରିଛନ୍ତି। ଆଉ ଦିଦି, ତୁମର ନାମ ଆଉ କ୍ଲାସ୍ ଟିକେ କହିପାରିବ ଆଉ ତୁମ ଜିଲ୍ଲା? ମୋ ନାମ ପୁଷ୍ପିକା ମିଞ୍ଜ, ମୁଁ ପିଜି ସେକେଣ୍ଡ ଇୟର, ଡିଷ୍ଟ୍ରିକ୍ଟ ସୁନ୍ଦରଗଡ଼। ଆଉ ଦିଦିକୁ ବହୁତ ବହୁତ ଧନ୍ୟବାଦ ଦେବି, ସେ ଆଜି ତାଙ୍କୁ ମତାମତ ପ୍ରକାଶ କରିଛନ୍ତି। ଆଉ ଦିଦି, ଧନ୍ୟବାଦ। ଦିଦି, ଆଜିର ଆମ ଏଇ କିସ୍ ଯୋଉ ପର୍ବପର୍ବାଣି ପାଳନ ହେଲା, ଦିଦି, ତମକୁ କେମିତି ଲାଗୁଛି କୁହ ଟିକେ ଓଡ଼ିଶା ମାନଙ୍କୁ? ଆମେ ତ ବହୁତ ଖୁସି ଅଛୁ। ଏଇଟା ଆମ ଫେଷ୍ଟିଭାଲ, ସାରୁଲ ପର୍ବ। ନୂଆ ଫୁଲ ଫଳ ଆସିଲା, ଆମେ ୟାକୁ ପ୍ରଥମେ ପୂଜା କରୁ, ପ୍ରକୃତିକୁ ପୂଜା କରୁ। ଏଇଟା ହେଉଛି ଆମ ପ୍ରକୃତି ପୂଜା। ସାରୁଲ ପର୍ବ ଆମେ ଆଦିବାସୀ ଓରାମ ସମ୍ପ୍ରଦାୟର ଲୋକମାନେ ବହୁତ ଜୋରସେ ଖୁସିରେ ପାଳନ କରିଥାଉ। ଆଜି ଏଇ ସାରୁଲ ପୂଜା ପରେ ନୂଆ ଫୁଲ ଫଳ ଯେତିକି ଆସିଥାଏ, ସବୁ ପୂଜା ପାଠ କରାଯାଏ, ତାପରେ ଆମେ ସେବନ କରିଥାଉ। ତ ସାରୁଲ ଫେଷ୍ଟିଭାଲକୁ ଆମେ ଖୁବ୍ ଜୋରଦାରରେ ଖୁସିରେ ମନେଇଥାଉ। ଜୟ ଧର୍ମେ। ଦିଦି, ଆଜି କେତେ ନାଚିଲ କୁହ? ଆଜି କେତେ? ଆଜି ବହୁତ ନାଚିଛୁ, ବହୁତ ନାଚିଛୁ, କହିପାରିବିନି, ଗୋଡ଼ ବି ଖରାପ ହେଇଯାଇଛି ଗୀତ ଗାଇ ଗାଇ। ଯା ଦିଦି, ଦିଦି ଆଜି ଏତେ କଷ୍ଟ କରିଛନ୍ତି, ଦିଦିକୁ ବହୁତ ବହୁତ ଧନ୍ୟବାଦ ଦେବି ଯେ ଆଜିର ପର୍ବପର୍ବାଣିକୁ ସେ ଆଗେଇ ନେଇଛନ୍ତି। ବହୁତ ସେ ଏକା ଗୀତ ଗାଇଛନ୍ତି, ଏତେ ଜୋରେ ଗୀତ ଗାଇଲେ, ଏତେ ବଢ଼ିଆ ନାଚିଲେ ଯେ ମାନେ କେମିତି କହିବି, ମାନେ ମୁଁ ଫାର୍ଷ୍ଟ ଟାଇମ୍ ଦିଦିକୁ ଦେଖୁଛି ଯେ ଆଜି ଏତେ ଖୁସି ସହିତ ଆଜି ମାନେ ପର୍ବକୁ ପାଳନ କରୁଛନ୍ତି। ଆଉ ମୋ ସହିତ ଅଛନ୍ତି ଆମର ମେରି ଦିଦି, ସେ ତାଙ୍କୁ ବହୁତ ବହୁତ ଧନ୍ୟବାଦ ଦେବି। ଦିଦି ଆଜି ଆସିକି ମୋର ଭିଡ଼ିଓରେ ଆଉ ଉପସ୍ଥିତ ହେଇକି ବହୁତ ବହୁତ ଧନ୍ୟବାଦ ଦିଦି ଆପଣମାନଙ୍କୁ। ନମସ୍କାର ଦିଦି, ନମସ୍କାର। ଆଜି ଆମେ ଆଦିବାସୀ ବିଶ୍ୱବିଦ୍ୟାଳୟରେ ଅଛୁ, ତୁମେ ଜାଣିଛ କି ନାହିଁ? ଆଉ ଏଠି ବିଭିନ୍ନ ପର୍ବ ମଧ୍ୟ ପାଳନ କରାଯାଏ, ନାଇଁ ନାଇଁ? ଆଉ ଆଜି ହେଲା ଆମ ପର୍ବ, ଆମ କିସ୍ର ପର୍ବ କି ଆମ ଓଡ଼ିଶାବାସୀମାନଙ୍କର ପର୍ବ, ଯାହାକୁ କହୁଛେ ଆମେ କ'ଣ ସାରହୁଲ ଫେଷ୍ଟିଭାଲ। ତ ଦିଦି, ତୁମେ ଏଇ ପର୍ବରେ ଉପସ୍ଥିତ ହେଇକି କେମିତି ତୁମକୁ ଲାଗୁଛି, ଟିକେ କହିବ ଅଡ଼ିଏନ୍ସ ମାନଙ୍କୁ? ସମସ୍ତଙ୍କୁ ନମସ୍କାର। ଏ କିସ୍ର ତ 2 ବର୍ଷ ହେଲାଣି ପାଳନ କରାହେଉଛି, କିନ୍ତୁ ମଝିରେ କିଛି ଆମର ଜାତି, ଆମର ସଂସ୍କୃତି କିଛି ମାନେ ଆମ ଭଉଣୀ ଭାଇମାନେ ନଥିଲେ, ସେଟା ପାଇଁ ହେଉନଥିଲା, ହେଇଥିଲା। ବର୍ତ୍ତମାନ ଅଛୁ, ଆମେ ଜାଣିଲୁ, ଆମକୁ ସୁଯୋଗ ମିଳିଲା, ସେଟା ପାଇଁ ଆମେ ଏଇଟା କରୁଛୁ, ଆଉ ବି କରିବୁ ଆଉ କରୁଛୁ ଆମେ ଗଲା ପରେ ମଧ୍ୟ। ସେଇଟା ପାଇଁ ଏଇ ସାରୁଲ ପର୍ବକୁ ପାଳନ କରିକି ବର୍ତ୍ତମାନ ଆମେ ନିଜେ ସୁରୁଖୁରୁରେ ପାଳନ କରୁ ଯେ ମାନେ ଆମେ ନିଜେ ବି କହିପାରିବୁନି କି ଆମେ କେତେ ଭଲରେ କରୁଛୁ। ଆଉ ଦିଦି, ଆଜିର ପର୍ବ ପାଳନ କରିକି ତୁମକୁ କେମିତି ଲାଗିଲା କୁହ? ବହୁତ ଖୁସି। ଆମେ ଯେମିତି ଗାଁରେ ହୁଏ ସେମିତି ହିଁ ଆମେ ପାଳନ କରିଥିଲୁ। ସମସ୍ତେ ଭାଇ ଭଉଣୀ ସମସ୍ତେ ମିଶିକରି କଥାବାର୍ତ୍ତା ହେଇକରି ପାଳନ କଲୁ। ସାର୍ ମ୍ୟାଡ଼ାମଙ୍କ ସହଯୋଗରେ ଆମେ କଲୁ। ପୁଣି ଆମକୁ କ'ଣ କହିବି, ମାନେ ଏମିତି ଖୁସି ଲାଗୁଛି। ଗାଁର କଥା ମନେ ପଡ଼ୁଛି। ଗାଁରେ ଏଇଠି ଥାଇକି ବି ଆମେ ଗାଁ କଥା ମନେ ପଡ଼ୁଛି। ବର୍ତ୍ତମାନ ଆମ ସହିତ ମା ବାପା ନାହାନ୍ତି, କିନ୍ତୁ ଆମେ ସେଇ ଭାଇ ଭଉଣୀମାନେ ସମସ୍ତେ ମିଶିକରି ଯେଉଁ ସ୍ନେହ ପ୍ରେମ ବାଣ୍ଟୁଛୁ ନିଜ ନିଜ ଭିତରେ, ପ୍ରକୃତି ପୂଜା କରିକି, ସେଟା ବହୁତ ଖୁସି ଲାଗୁଛି ଆମକୁ। ଆଉ ଦିଦି, ଆଜି କେତେ ନାଚିଲ କହ? ଆଜି କେତେ ନାଚିଲ? ଆରମ୍ଭରୁ ଶେଷ ପର୍ଯ୍ୟନ୍ତ। ଆଉ ଦିଦି, ଆଜି କେତେ ନାଚିଲ ଟିକେ କହିଦିଅ ଅଡ଼ିଏନ୍ସ ମାନଙ୍କୁ କହ। ଆଜି କେତେ ଖୁସି ଲାଗିଲା ନାଚିକରି? ଶେଷରୁ ଆରମ୍ଭ ପର୍ଯ୍ୟନ୍ତ ନାଚିଲୁ ଆମେ, ବହୁତ ଖୁସି ଲାଗିଲା, ଗୀତ ବି ଗାଇଲୁ। ବହୁତ ଖୁସି ଲାଗିଲା। ହଁ। ଆଉ ଦିଦିଙ୍କୁ ବହୁତ ବହୁତ ଧନ୍ୟବାଦ ଦେବି, ସେ ଆଜି ମୋ ଭିଡ଼ିଓରେ ଆସି ତାଙ୍କର ମତାମତ ପ୍ରକାଶ କରିଛନ୍ତି ଏବଂ ଆଜିର ପର୍ବପର୍ବାଣୀକୁ ସେ ସେ ଆଗେଇ ନେବୁ, ଆମେ ଆଗେଇ ନେବୁ, ଆମ କିସ୍ ଅନୁଷ୍ଠାନ ଆଗେଇ ନେବ। ସେଥିପାଇଁ ଆମେ ଭଗବାନଙ୍କଠୁ ଆଉ ସାମନ୍ତ ସାର୍ଙ୍କଠୁ ପ୍ରାର୍ଥନା କରୁଛୁ। ଆଉ ଦିଦିଙ୍କୁ ବହୁତ ବହୁତ ଧନ୍ୟବାଦ ଦେବି ଯେ ଆଜି ଆସି ମୋ ଭିଡ଼ିଓରେ ଉପସ୍ଥିତ ହେଇଛନ୍ତି ଆଉ ତାଙ୍କର ଏକ୍ସପିରିଏନ୍ସ ପ୍ରକାଶ କରିଛନ୍ତି। ଆଉ ଦିଦିଙ୍କୁ ଏତି ରହି ମୁଁ ଧନ୍ୟବାଦ ଦେବି। ଦିଦି, ବହୁତ ବହୁତ ଧନ୍ୟବାଦ। ତୁମେ ମାନେ ମୋ ଭିଡ଼ିଓରେ ଆସିକି ତୁମର ଏକ୍ସପିରିଏନ୍ସ ପ୍ରକାଶ କଲ ଆଉ ତୁମର ଭାବନାକୁ ସାରା ଓଡ଼ିଶାବାସୀ ଦେଖିବେ। ଆଉ ବହୁତ ଖୁସି ଲାଗୁଛି। ଆଉ thank you ଦିଦି। ᱢᱟᱥᱮ ᱛᱮᱦᱮᱧ ᱱᱚᱣᱟ ᱟᱵᱚ ᱥᱟᱨᱦᱩᱞ ᱯᱷᱮᱥᱴᱤᱵᱷᱟᱞ ᱨᱮ, ᱱᱚᱣᱟ ᱢᱟ ᱟᱵᱚᱣᱟᱜ ᱯᱟᱨᱟᱵᱽ ᱢᱟ ᱵᱟᱝ ᱠᱟᱱᱟ, ᱦᱮᱸ ᱵᱟᱝ? ᱛᱚ ᱟᱞᱟᱝ ᱱᱚᱣᱟ ᱯᱟᱨᱟᱵᱽ ᱢᱮᱥᱟ ᱠᱟᱛᱮ ᱪᱮᱫ ᱵᱤᱱ ᱵᱩᱡᱷᱟᱹᱣᱮᱫᱼᱟ, ᱢᱟᱥᱮ ᱞᱟᱹᱭ ᱧᱚᱜ ᱵᱤᱱ ᱱᱚᱰᱮ ᱠᱮᱢᱮᱨᱟ ᱨᱮ᱾ ᱟᱹᱰᱤ ᱨᱟᱹᱥᱠᱟᱹ ᱞᱤᱧ ᱵᱩᱡᱷᱟᱹᱣᱮᱫᱼᱟ ᱟᱨ ᱱᱟᱣᱟᱱᱟᱜ ᱢᱟᱱᱮ, ᱪᱮᱫ ᱤᱧ ᱞᱟᱹᱭᱟ? ᱪᱮᱫ ᱪᱚ ᱦᱮᱸ? ᱱᱟ, ᱟᱯᱮ ᱵᱮᱥ ᱴᱷᱤᱠ ᱤᱧ ᱯᱨᱮᱠᱴᱤᱥ ᱧᱚᱜ ᱞᱮᱜᱮ᱾ ᱢᱟᱱᱮ ᱛᱮᱦᱮᱧ ᱢᱟᱱᱮ ᱱᱚᱣᱟ ᱡᱷᱟᱲᱠᱷᱚᱸᱰ, ᱥᱩᱱᱫᱚᱨᱜᱚᱲ ᱥᱟᱶ ᱥᱟᱶᱛᱮ ᱟᱵᱚ ᱛᱤᱱᱟᱹᱜ ᱜᱟᱱ ᱳᱰᱤᱥᱟ ᱨᱮ ᱢᱮᱱᱟᱜ ᱠᱚᱣᱟ ᱦᱟᱸᱜ, ᱟᱨ ᱛᱮᱦᱮᱧ ᱱᱚᱣᱟ ᱟᱵᱚᱣᱟᱜ ᱯᱚᱨᱵᱚ ᱠᱟᱱᱟ, ᱟᱵᱚᱣᱟᱜ ᱯᱚᱨᱚᱵᱽ ᱯᱩᱱᱟᱹᱭ ᱠᱟᱱᱟ, ᱦᱮᱸ ᱪᱮ? ᱟᱵᱚᱣᱟᱜ ᱯᱚᱨᱚᱵᱽ ᱯᱩᱱᱟᱹᱭ᱾ ᱛᱚ ᱛᱮᱦᱮᱧ ᱱᱚᱣᱟ ᱯᱚᱨᱚᱵᱽ ᱨᱮ ᱟᱹᱵᱤᱱᱟᱜ ᱢᱚᱛᱟᱢᱚᱛ ᱪᱮᱫ ᱵᱤᱱ ᱥᱟᱱᱟᱭᱮᱫ ᱵᱤᱱ ᱞᱟᱹᱭ ᱵᱤᱱ ᱢᱟ᱾ ᱱᱚᱣᱟ ᱡᱮᱦᱮᱛᱩ ᱟᱵᱚ ST hostel ᱨᱮ ᱦᱮᱱᱟᱜ ᱟᱠᱟᱫ ᱵᱚᱱᱟ, ᱦᱮᱸ᱾ ᱛᱚ ᱡᱚᱛᱚ ᱯᱷᱮᱥᱴᱤᱵᱷᱟᱞ, ST ᱨᱤᱱ ᱡᱮᱛᱠᱤ ᱜᱮ ᱯᱷᱮᱥᱴᱤᱵᱷᱟᱞ ᱛᱟᱵᱚ ᱦᱮᱱᱟᱜᱼᱟ, ᱡᱚᱛᱚ ᱵᱟᱰᱟᱭ ᱞᱟᱹᱠᱛᱤ ᱠᱟᱱᱟ᱾ ᱟᱪᱪᱷᱟ᱾ ᱪᱮᱫᱟᱜ ᱥᱮ ᱱᱚᱰᱮ ᱟᱵᱚ ᱵᱚᱱ ᱯᱟᱲᱦᱟᱜ ᱠᱟᱱᱟ, ᱛᱚ ᱡᱚᱛᱚ ᱵᱟᱰᱟᱭ ᱫᱚᱨᱠᱟᱨ ᱟᱨ ᱞᱟᱹᱭ ᱪᱮᱫ ᱫᱚᱨᱠᱟᱨ᱾ ᱟᱨ ᱢᱤᱫ ᱫᱤᱱ ᱡᱟᱦᱟᱸ ᱥᱮᱫ ᱵᱚᱱ ᱥᱮᱱᱚᱜᱼᱟ, ᱫᱷᱚᱨᱟ ᱡᱟᱣ ᱟᱵᱚ ᱟᱨ ᱢᱤᱫᱴᱤᱡ ᱰᱤᱥᱴᱨᱤᱠᱴ, ᱫᱷᱚᱨᱟ ᱡᱟᱣ ᱟᱵᱚ ᱰᱤᱥᱴᱨᱤᱠᱴ ᱵᱚᱱ ᱥᱮᱱᱚᱜ ᱠᱟᱱᱟ, ᱩᱱ ᱥᱚᱢᱚᱭ ᱡᱚᱛᱚ ᱦᱚᱲ ᱟᱵᱚ ᱠᱟᱞᱪᱟᱨ ᱤᱫᱤ ᱠᱟᱛᱮ ᱟᱵᱚ ᱠᱤᱪᱷᱩ ᱠᱚ ᱞᱟᱹᱭ ᱟᱵᱚᱱᱟ, ᱟᱹᱰᱤ ᱨᱟᱹᱥᱠᱟᱹ ᱨᱮᱱᱟᱜ ᱠᱟᱛᱷᱟ ᱠᱟᱱᱟ᱾ ᱟᱨ ᱪᱮᱫ ᱞᱮᱠᱟ ᱵᱤᱱ ᱵᱩᱡᱷᱟᱹᱣᱮᱫ ᱛᱮᱦᱮᱧ, ᱛᱮᱦᱮᱧ ᱛᱤᱱᱟᱹᱜ ᱡᱳᱨ ᱵᱤᱱ ᱮᱱᱮᱡ ᱠᱮᱫᱟ ᱢᱟᱥᱮ ᱞᱟᱹᱭ ᱵᱤᱱ ᱱᱚᱰᱮ? ᱟᱹᱰᱤ ᱟᱸᱴ ᱤᱧ ᱮᱱᱮᱡ ᱟᱠᱟᱫᱼᱟ, ᱵᱚᱦᱩᱛ ᱤᱧ ᱮᱱᱡᱚᱭ ᱟᱠᱟᱫᱼᱟ, ᱵᱚᱦᱩᱛ ᱠᱩᱥᱤᱧ ᱵᱩᱡᱷᱟᱹᱣ ᱟᱠᱟᱫᱼᱟ, ᱵᱚᱦᱩᱛ ᱢᱚᱡᱽ ᱤᱧ ᱵᱩᱡᱷᱟᱹᱣ ᱟᱠᱟᱫᱼᱟ᱾ ᱴᱷᱤᱠ ᱜᱮᱭᱟ ᱫᱤᱫᱤ, ᱱᱚᱣᱟ ᱤᱧᱟᱹᱜ ᱵᱷᱤᱰᱤᱭᱳ ᱨᱮ ᱦᱮᱡ ᱠᱟᱛᱮ ᱟᱹᱰᱤ ᱟᱭᱢᱟ ᱥᱟᱨᱦᱟᱣ ᱤᱧ ᱪᱟᱞᱟᱢ ᱠᱟᱱᱟ᱾ ᱟᱨ ᱟᱥᱟᱭᱟᱹᱧ ᱡᱮ ᱵᱟᱝ ᱟᱜᱟᱢᱤ ᱫᱤᱱ ᱨᱮ ᱟᱹᱵᱤᱱᱟᱜ ᱨᱟᱹᱥᱠᱟᱹ, ᱟᱹᱵᱤᱱᱟᱜ ᱡᱩᱢᱤᱫ ᱱᱚᱝᱠᱟ ᱜᱮ ᱦᱟᱸᱜ ᱥᱟᱯᱲᱟᱣ ᱟᱹᱜᱩᱭ ᱵᱤᱱ ᱟᱨ ᱟᱞᱮ ᱠᱚ ᱥᱟᱢᱟᱝ ᱨᱮ ᱩᱫᱩᱜ ᱟᱹᱜᱩᱭ ᱵᱤᱱ᱾ ᱴᱷᱤᱠ ᱜᱮᱭᱟ ᱫᱤᱫᱤ? ᱡᱚᱦᱟᱨ ᱜᱮ᱾ ᱡᱚᱦᱟᱨ᱾